ລາວເຄີຍໄປອ່ານຄອມເມັນໃນຄລິບເທີໄງ ທີ່ເຂົາບອກວ່າໃຫ້ໄປຫາອາຫານປ້າຍເຫຼືອງຈາກໂລຕັສ ລາວກໍເລີຍຈະໄປຫາອາຫານປ້າຍເຫຼືອງ. ອໍ ເປົ້າໝາຍເຮົາຄືຊິມາຫາອາຫານປ້າຍເຫຼືອງໂລຕັສເນາະ ເນື່ອງຈາກວ່າເຂົາກໍສົ່ງຟຣີຢູ່ແລ້ວແມ່ນບໍ່? ແມ່ນ. ສະດວກສະບາຍເນາະ ບ້ານເຂົາເນາະ ບ້ານເຂົາສະດວກສະບາຍ ຢາກໄດ້ອີ່ຫຍັງກໍກົດສັ່ງເອົາ. ມາຊື້ນະທຸກຄົນ ມາຊື້ຂອງທຳຄວາມສະອາດ ຊື້ຂອງໃຊ້ນະ ມີຄົບທຸກຢ່າງເລີຍເນາະ ບ້ານເຂົາ. ສະຫວັດດີຄັບ ສະບາຍດີທຸກຄົນ ຍິນດີຕ້ອນຮັບທຸກຄົນສູ່ຊ່ອງສະໄຕລ໌ບ່າວລາວ. ມື້ນີ້ຊິພາທຸກຄົນໄປຍ່າງເລາະເບິ່ງບັນຍາກາດນະທຸກຄົນເນາະ ໄປຍ່າງເລາະບັນຍາກາດ ຊິໄປໂລຕັສໄປຊື້ຂອງມາໃຊ້ນະທຸກຄົນເນາະ ເນື່ອງຈາກວ່າມື້ນີ້ເປັນມື້ວັນຢຸດນະ ແລ້ວກໍຊິໄປຊື້ຂອງມາເກັບໄວ້ໃຊ້ ເນື່ອງຈາກວ່າຂອງໃຊ້ເລີ່ມເບິດແລ້ວທຸກຄົນ ກໍເລີຍຊິພາທຸກຄົນຍ່າງໄປເບິ່ງບັນຍາກາດເລີຍນະທຸກຄົນເນາະ. ໄປເບິ່ງນຳກັນເລີຍນະ ວ່າປະເທດໄທເປັນຈັ່ງໃດ ແລະ ບັນຍາກາດຊິດີສ່ຳໃດເນາະ ຊິພາທຸກຄົນໄປເບິ່ງກັນເລີຍນະທຸກຄົນເນາະ. ນີ້ກໍຊິເປັນບັນຍາກາດທຸກຄົນ ບັນຍາກາດຕອນແລງໆເນາະ. ນີ້ກໍຫໍທີ່ເຮົາຢູ່ທຸກຄົນ ນີ້ກໍຄືຫໍທີ່ເຮົາຢູ່ເນາະ. ແລ້ວຊິຖ່າຍບັນຍາກາດໃຫ້ທຸກຄົນເບິ່ງ. ຕອນນີ້ກໍເປັນເວລາປະມານ 5 ໂມງ 5 ໂມງແລງນະທຸກຄົນ. ກໍຊິພາທຸກຄົນຍ່າງໄປກົດເງິນ ແລ້ວກໍໄປໂລຕັສກັນເລີຍທຸກຄົນ. ນີ້ກໍຄືຜູ້ທີ່ເພິ່ນເປັນກະເປົາເງິນນັ້ນເອງເນາະທຸກຄົນເນາະ. ເພິ່ນເປັນກະເປົາເງິນ ເພິ່ນຊິເປັນຄົນຈ່າຍເງິນນະທຸກຄົນ. ເຮົາກໍເປັນຄົນທີ່ຖືໃຫ້ເພິ່ນຫັ້ນນະ. ເນື່ອງຈາກວ່າປົກກະຕິນີ້ເພິ່ນກໍຊິເປັນຄົນຊື້ ແຕ່ເຮົາກໍເປັນຄົນຖື. ເອົາງ່າຍໆກໍຄືເຮົາເປັນຜູ້ຊ່ວຍຫັ້ນນະທຸກຄົນ. ແມ່ນບໍ່? ຖືຖົງມາຫຍັງຊະ? ຖືຖົງມາເຮັດຫຍັງ? ບະ ມີແຕ່ກະປ໋ອງເທົ່ານັ້ນແຫຼະ. ໂອ້ ບັນຍາກາດສຸດຍອດເລີຍ. ຊິມີລົມເຢັນໆນິດໜຶ່ງ. ໄປທັງນັ້ນເລີຍ. ເອີ ໄປໂກຍຊັບໄງ. ບໍ່ແມ່ນດອກ ໄປເສຍເງິນຫັ້ນ ເພາະວ່າ ບັນຍາກາດເນາະ. ຊິຂໍຕົວໄປກົດເງິນກ່ອນທຸກຄົນ. ນີ້ທຸກຄົນ ຕອນນີ້ກໍຢູ່ຊອຍບາງແວກ 108 ເນາະ. ບັນຍາກາດ ໂອ້ ສວຍງາມແຮງທຸກຄົນ ບັນຍາກາດດີແຮງ. ມັນກໍຊິມີຕຶກເດ້ເນາະ. ນີ້ບອກໄວ້ກ່ອນເນາະທຸກຄົນເນາະ ວ່ານີ້ບໍ່ແມ່ນໃນເມືອງເນາະທຸກຄົນເນາະ ບໍ່ແມ່ນໃນເມືອງຈາເນາະ ຊິເປັນຊານເມືອງ ຊິເປັນເຂດແບບນອກໆເມືອງແດ່ຈັກໜ້ອຍເນາະ. ແຕ່ກໍທາງຄອນກຣີດ ແຕ່ທາງບ້ານເຂົາກໍປູຄອນກຣີດເບິດເນາະ ຄ່ອນຂ້າງຫາທີ່ດິນຍາກທຸກຄົນ. ນັ້ນກໍວ່າ ກໍໄປມາຫຼາຍທີ່ແລ້ວ ບໍ່ຄ່ອຍມີດິນເນາະ ສ່ວນມາກກໍມີແຕ່ປູນທຸກຄົນ ສ່ວນມາກກໍມີແຄ່ປູນ. ນີ້ບັນຍາກາດຕອນແລງໆທຸກຄົນ. ນີ້ເພິ່ນຂາຍຕະດິງປິງນຳ. ຜູ້ຄົນນີ້ເພິ່ນໃຈດີນະທຸກຄົນ ຜູ້ຄົນບ້ານເຂົານີ້ໃຈດີເນາະ ພ້ອມທີ່ຊ່ວຍເຫຼືອຕະຫຼອດທຸກຄົນ. ກ່ອນອື່ນໝົດ ເຮົາກໍຊິພາມາເບິ່ງຕະຫຼາດນຳ. ນີ້ກໍຊິເປັນຕະຫຼາດເນາະທຸກຄົນ. ຕະຫຼາດກໍເປັນຕະຫຼາດບໍ່ໃຫຍ່ປານໃດເນາະ ເປັນຕະຫຼາດຊຸມຊົນເນາະ. ຂາຍຂອງກິນກໍບໍ່ແພງດອກທຸກຄົນ. ສ່ວນຕົວເຮົາກໍຊິຍ່າງໄປພຸ້ນ ໄປໂລຕັສພຸ້ນທຸກຄົນເອີຍ. ນີ້ກໍຊິພາເມຍມາກົດເງິນກ່ອນ ເນື່ອງຈາກວ່າມີຕູ້ກົດເງິນຢູ່ນີ້ ແລ້ວຢູ່ພຸ້ນບໍ່ມີຕູ້ກົດເງິນເນາະ ກໍຊິພາມາກົດເງິນກ່ອນ ແລ້ວຈັ່ງຊິໄປໂລຕັດ. ນີ້ກໍຊິພາມາເບິ່ງບັນຍາກາດບ້ານເຂົາເນາະ ກໍຊິປະມານນີ້ທຸກຄົນເອີຍ. ເພິ່ນມາກົດເງິນກັນ ທຸກຄົນມີລອດຕະລີນຳ ລອດຕະລີ. ນີ້ ເຫັນບໍ່? ບັນຍາກາດດີແຮງຕອນແລງ. ນີ້ ຫຼັງຈາກທີ່ກົດເງິນຮຽບຮ້ອຍ ຈະໄປໃສຕໍ່ນີ້? ດຽວຊິໄປໂລຕັດກ່ອນ ແລ້ວກັບມາຄ່ອຍມາເບິ່ງ. ເຮົາກັບມາກໍເຂົ້າຫ້ອງເລີຍ. ເຮົາຊິບໍ່ຖືຜັກຍ່າງໄປຮອດໂລຕັດແລ້ວຍ່າງມາບໍ່? ບໍ່ໄດ້ຊື້ນານ ຊື້ຫຼາຍນະ. ໄປ. ນີ້ບໍ່? ຖົງລະ 5 ບາດ. ໃຜຢາກຊື້ຜັກກໍມາຈາກອັນນັ້ນ ຄ່ອຍຊື້ ເພາະວ່າຄິດເຫັນຜົວເວົ້າວ່າ ເຮົາຕ້ອງຊື້ຂອງ ແລ້ວກໍແບກໄປໂລຕັດອີກ ແບກກັບມາໃຊ່ໄໝ? ແມ່ນ ພາບງາມເນາະ ເລືອກຜົວດີ. ນີ້ທຸກຄົນ ຊິເປັນໝູ່ບ້ານເນາະ ໝູ່ບ້ານກໍເຮັດແປັບດຽວແລ້ວທຸກຄົນ. ໂອ້ ຄັກໆ ປະເທດເຂົາ. ເຮັດແປັບດຽວ ເຮົາກໍຊິຍ່າງໄປໂລຕັດ ຊິປະມານ 800 ແມັດເນາະ ຫຼືວ່າເກືອບ 1 ກິໂລພຸ້ນແຫຼະ. ກໍຊິຖ່າຍບັນຍາກາດໃຫ້ທຸກຄົນເບິ່ງເລີຍ ໄປເລື້ອຍໆນະທຸກຄົນເນາະ. ກໍຊິປະມານນີ້ແຫຼະບັນຍາກາດ. ລົດ ລົດ ລະວັງລົດ. ບັນຍາກາດສີແດງໆ ທຸກຄົນ ບັນຍາກາດແດງໆ. ເອົາງ່າຍໆວ່າຍ່າງອອກກຳລັງກາຍໄປເລີຍນະ ຍ່າງອອກກຳລັງກາຍໄປເລີຍ. ຕອນນີ້ກໍຍ່າງມາຢູ່ຊອຍບາງແວກ 112 ຊິມີຮ້ານໝູກະທະຢູ່ນີ້ເນາະ ໝູກະທະແຊບ. ບັນຍາກາດໂຄດດີເລີຍທຸກຄົນ. ອາດຈະມີສຽງລົດຫຼາຍໆແດ່ເນາະ. ນີ້ກໍຊິເລີ່ມມືດແລ້ວທຸກຄົນ ເລີ່ມມືດແດ່ຈັກໜ້ອຍ. ຍັງອີກໄກເນາະ ຈັ່ງຊິໄປຮອດໂລຕັສທຸກຄົນ ອີກໄກແຮງພຸ້ນແຫຼະ. ຢາກຮູ້ວ່າເປັນຫຍັງເຮົາບໍ່ໄປຊື້ເອົາເນາະ ເຮົາບໍ່ສັ່ງເອົາເນາະ. ອໍ ລົດກໍມີ ແຕ່ເຮົາບໍ່ຢາກຍ່າງລົດໄປ ແຕ່ຍ່າງ ກຳລັງຂາຍ ຍ່າງໄປຍ່າງມາ ເຮົາກໍຂໍເປັນໂລແລ້ວ. ໜຶ່ງ ຍ່າງໄປຍ່າງມາໄດ້ອອກກຳລັງກາຍແມ່ນບໍ່? ສອງ ໄດ້ເບິ່ງບັນຍາກາດເນາະ. ໄປ ອ້ອມໆ ເຮົາ ທີ່ຈິງເຮົາຢາກຂີ່ລົດໄປກໍໄດ້ ນັ່ງລົດໄປກໍໄດ້ ແຕ່ເຮົາບໍ່ຢາກໄປ ແລ້ວຊັ້ນເຮົາຢາກຍ່າງ. ແມ່ນໆ ມັນໄປມັນກໍຮອດໄວໂພດແມ່ນບໍ່? ຖ້າວ່າຢາກນັ່ງລົດໄປເສຍເງິນຄ່າລົດແມ່ນບໍ່? ສັ່ງເອົາ ນອນພັກຢູ່ຫ້ອງກໍໄດ້ ແຕ່ເປັນຫຍັງຈຶ່ງບໍ່ສັ່ງ ຢາກຍ່າງ ຢາກໄປ. ເນື່ອງຈາກວ່າເຂົາກໍສົ່ງຟຣີຢູ່ແລ້ວແມ່ນບໍ່? ແມ່ນ. ສະດວກສະບາຍເນາະ ບ້ານເຂົາເນາະ. ບ້ານເຂົາສະດວກສະບາຍ ຢາກໄດ້ອີ່ຫຍັງກໍກົດສັ່ງເອົາ. ນີ້ ເຂົາໃຈດີຫຼືວ່າຍັງໄງ ເຂົາທຳບ້ານໃຫ້ນົກເລີຍ. ໜ້າຊິແຕກເນາະ ໜ້າຊິຕັນແຕກ. ຄລິບນີ້ພາທຸກຄົນມາເບິ່ງບັນຍາກາດເນາະທຸກຄົນເນາະ ແຕ່ອາດຊິແບບວ່າບໍ່ໄດ້ເວົ້າຫຼາຍເນາະທຸກຄົນ ເນັ້ນບັນຍາກາດເນາະ ເນື່ອງຈາກວ່າໜ້ອຍຄົນເນາະ ແຕ່ຊິພາທຸກຄົນມາຖ່າຍເບິ່ງບັນຍາກາດແບບນີ້ເນາະ ແບບມັນຄືໄດ້ມາສຳຜັດດ້ວຍຕົວເອງຫັ້ນນະ. ອັນນີ້ເຮົາພາທຸກຄົນມາເບິ່ງ ກໍຄືທຸກຄົນໄດ້ມາສຳຜັດດ້ວຍຕົວເອງນະ. ເລາະກັບປາບໍ່? ປາຂາວ ງາມແຮງ. ຫອມ ຫອມປາ. ອັນນີ້ຕົ້ນອະໄລ? ຕົ້ນຊານີ້. ໃຊ່ ທີ່ປູກໃນເຮືອນພີ່ໄຟ ທີ່ເຮົາຫຼົກອອກເດ້. ຮ້ານອາຫານນຳໂຊກ ຄືຊິແຊບເນາະ. ໄມ່ຮູ້ອະ. ກ໋ວຍຕຽວເຮືອ ຖ້ວຍລະ 20. ຂ້າງໜ້າຊິມີບິກຊີເນາະ ຂ້າງໜ້າຊິເປັນບິກຊີ. ນີ້ຮ້ານສ້ອມມໍເຕີໄຊ. ທີ່ນີ້ເຂົາຂາຍຂວດ ຂາຍກ່ອງພລາສຕິກ. ເຈົ້າຊິເຮັດໄສ້ກອກໄຂ່ມື້ໃດ? ພ່ງນີ້ເຊົ້າໄໝ? ກໍໄດ້. ຕື່ນທັນບໍ່? ເທີກໍຢ່າພູດຢ່າງນັ້ນສິ ເຮົາໄມ່ໄດ້ຕື່ນສາຍນະ ເຮົາແຄ່ຕື່ນຫຼັງເວລາແຄ່ນັ້ນເອງ. ເຮົາໄມ່ເຄີຍຕື່ນສາຍເລີຍນະ ໄມ່ເຄີຍເລີຍ ໄມ່ເຄີຍຕື່ນສາຍເລີຍ ໄມ່ເຄີຍ ຄັ້ງໜຶ່ງກໍໄມ່ເຄີຍ ໄມ່ເຄີຍເລີຍ. ຊັ້ນບໍ່? ໄມ່ເຄີຍຕື່ນສາຍເລີຍນະ ຈະບອກໃຫ້ ໄມ່ເຄີຍເລີຍ ໄມ່ເຄີຍຕື່ນສາຍເລີຍ ຕື່ນໄມ່ທັນຄົນອື່ນເສີຍໆ. ບັນຍາກາດ ຍ່າງຊົມບັນຍາກາດເນາະ ບັນຍາກາດບ້ານເຂົາ. ເປົ້າໝາຍເຮົາວ່າຄືຊິມາຊື້ອີ່ຫຍັງເກາະ? ມາເຕັ້ນເສີຍໆ. ໄມ່ ເຮົາເຄີຍໄປອ່ານຄອມເມັນໃນຄລິບເທີໄງ ທີ່ເຂົາບອກວ່າໃຫ້ໄປຫາອາຫານປ້າຍເຫຼືອງຈາກໂລຕັສ ເຮົາກໍເລີຍຈະໄປຫາອາຫານປ້າຍເຫຼືອງ. ອໍ ເປົ້າໝາຍເຮົາຄືຊິມາຫາອາຫານປ້າຍເຫຼືອງໂລຕັສເນາະ ກໍຊິປະມານນີ້. ທີ່ເຂົາບອກວ່າໃຫ້ໄປຫາອາຫານປ້າຍເຫຼືອງ ມັນຊິໄດ້ລາຄາຖືກ ແລ້ວກໍ ຂອງດີ ຂອງດີ ແຕ່ກິນໄດ້ ແຕ່ຟ້າວກິນເນາະ. ຕອນນີ້ເຮົາກໍຍ່າງມາຮອດຢູ່ໜ້າບິກຊີມິນິ ກໍຄືບິກຊີນ້ອຍນັ້ນເອງທຸກຄົນ. ຕົງກັນຂ້າມກັບບາງແວກ 120 ຫຼືວ່າ 120 ນະ. ຕົງກັນຂ້າມກັບບາງແວກ 120. ນີ້ກໍຈະເປັນຮ້ານໂກເດ້ງ ເຫັນບໍ່ ບິກຊີເຂົາ. ບອກແລ້ວວ່າເຂົາປິດແລ້ວ ເຂົາປິດແລ້ວ. ເຂົາໄປຂາຍທີ່ອື່ນເຫລອ? ບໍ່ຮູ້ຄືກັນ. ທີ່ຂ້ອຍຍ່າງມາມື້ນັ້ນເດ້ ຂ້ອຍບອກເຈົ້າວ່າເຂົາປິດແລ້ວ. ນີ້ຊິເປັນຮ້ານອີ່ຫຍັງວະ? ລາບຍະໂສ ລາບຍະໂສ. ນີ້ ເປົ້າໝາຍຂອງເຮົາກໍມາຮອດບິກຊີເປັນທີ່ຮຽບຮ້ອຍ. ແລ້ວເຮົາຊິມາຊັ່ງນ້ຳໜັກເບິ່ງເນາະວ່າ ນ້ຳໜັກເຮົາຂຶ້ນຫຼືລົງ. ເອີ ໂລຕັສ ໂລຕັສ. ເຈົ້າຄິດວ່ານ້ຳໜັກຂ້ອຍຊິຂຶ້ນຫຼືລົງ? ບາ ເປົ້າໝາຍຄືລົດນ້ຳໜັກ 17 ໂລໃນ 4 ເດືອນ. ທຸກຄົນຄິດວ່າຊິເຮັດໄດ້ບໍ່? ບໍ່ໄດ້. ຂ້ອຍເອງຍັງບໍ່ໄດ້. ເອົ້າ ຮ້ານປາໂມດເຂົາປິດບໍ່ມັນ? ຢຸດ 1 ວັນ. ໜ້າຈະເປີດພ່ງນີ້. ແຕ່ເຂົາມາເປີດຢູ່ຕົງນີ້ມັນໃຫຍ່ກວ່າເນາະ. ແມ່ນ ມັນສະດວກສະບາຍກວ່າ. ເອີ ໂອ້ ເຕະ ຢ່າໄປທຳອະໄລມັນ ມັນໄມ່ໄດ້ຜິດອະໄລ. ເຕະຂີ້ຫີນເຈັບ. ໄປ. ມາຊື້ນະທຸກຄົນ ມາຊື້ຂອງທຳຄວາມສະອາດ ຊື້ຂອງໃຊ້ນະ ມີຄົບທຸກຢ່າງເລີຍເນາະ ບ້ານເຂົາ. ນີ້ຜົມບອກແລ້ວ ນີ້ທຸກຄົນ ຂ້ອຍບອກແລ້ວວ່າ ສຸດທ້າຍເຂົາກໍໄດ້ມາຖືຂອງຈົນໄດ້ ເຫັນບໍ່? ເບິດໄປ 500 ເບິດໄປ 500. ວ່າຊິມາເຮັດສຸກີ້ກິນແບບບໍ່ໃຫ້ເປືອງທຸກຄົນ ສຸດທ້າຍເບິດຫຼາຍກວ່າໄປກິນກ໋ວຍຕຽວອີກ ກິນກ໋ວຍຕຽວເບິດແຄ່ 100 ດຽວ ມາສຸກີ້ເບິດ 500 ໂອ້ ບໍ່ໄຫວ ບໍ່ໄຫວ.